ဒီနေရာမှာ ကျွန်တော် မတ်တတ်ရပ်ပြီး ဘုရားသခင် နှုတ်ကပတ်တော် သမ္မာကျမ်းစာ ဝေငှဖို့ အချိန်ရောက်တာဟာ အချိန်ရတာဟာ အထူးပဲ ဘုရားသခင်ပေါ်မှာ ကျေးဇူးတင်ပါတယ်။ နံပါတ် 2 မှာဆိုရင် ဒီမှာ ကျွန်တော် ဒီဇင်ဘာလ ခရစ်မတ်ရောက် ခရစ်မတ်မတိုင်ခင်ဖြစ်တယ်။ ဆရာကို ကျွန်တော် ဖုန်းဆက်တယ်။ ပါစတာကို ဖုန်းဆက်တယ်။ ဆရာ၊ ကျွန်တော်က gospel လာချင်တယ်လို့၊ တရားဟောချင်တယ်လို့၊ ရမလားလို့။ ခဏနေပါဦးဆိုပြီးမှ ကျွန်တော်လည်း မရဘူးလို့ ကျွန်တော် ထင်နေပြီ။ ထင်နေပြီးတော့မှ မနေ့က ဖုန်းလာဆက်တော့ ကျွန်တော်လည်း အရမ်းကို ဝမ်းသာနေတယ်။ ကျွန်တော် ဝမ်းသာတာမဟုတ်ဘူး၊ ဝိညာဉ်တော် ဘုရားသခင် ဝမ်းသာနေတယ်ဆိုတာ သိတယ်။ ဟာလေလုယာ။ Thanksgiving နိုဝင်ဘာလ 22 ရက်နေ့မှာ Spokane မှာ ကျွန်တော် gospel သွားတယ်။ တချို့လူတွေက သိတယ်၊ သိချင်မှသိမယ်။ ကျွန်တော် YouTube မှာလည်း လွှင့်ထားတယ်။ Spokane မှာ နုမန်ဆိုတဲ့လူတွေ အဖွားကြီးတစ်ယောက်က သူက ရှင်းရှင်းပြောမယ်ဆိုရင် အရက်သမား၊ မိန်းမဆိုပေမဲ့ သူက အရက်လုံးဝမဖြတ်ဘူး။ ဒီမှာ ပုလင်းကြီးချိတ်တယ်၊ ဒီမှာ အရက်သောက်တယ်။ ဆေးလုံးသောက်တယ်ဆိုရင် အရက်နဲ့ပဲသောက်တယ်။ သောက်ပြီးတော့မှ မလေးရှားမှာနေလို့ဆိုရင် မလေးရှားကုန်းတံတား၊ မလေးရှားမှာလာတဲ့လူတွေ ပိုများမယ်လို့ ကျွန်တော်ထင်တယ်။ အဲ့ဒီမလေးရှားမှာ သူတို့ကုန်းတံတားနေ သူအရက်မူးလို့ကျတော့ ခြေထောက်နှစ်ချောင်းတောင်မှ ကျိုးသွားတယ်။ လမ်းလျှောက်ရင်ကို အထောက်အထောက်နဲ့ သူသွားနေတယ်။ အဲ့ဒီ Thanksgiving 22 ရက်နေ့ ကျွန်တော် အယောက် 13 ယောက် gospel သွားပြီးတော့မှ အဲ့ဒီနေရာကို ကျွန်တော် တရားဟောဖို့ ကျွန်တော်သွားနေတယ်။ သွားနေတဲ့အခါမှာ အဲ့ဒီနုမန်ဆိုတဲ့ဟို သူက မလာဘူး။ မလာတဲ့အချိန်မှာ ဘယ်လိုဖြစ်တာလဲ ကျွန်တော်သွားပြီးတဲ့အခါမှာ သူ့မှာတဲ့ ပြောထွက်တာမကောင်းဘူးတဲ့။ ဘာဖြစ်လို့လဲဆိုတော့ ကျွန်တော်ပြောပါလို့ အသင်းတော်လူကြီးဆီမှာ ကျွန်တော်သွားပြော၊ သွားတောင်းပြီးတော့မှ သူ့မိန်းကလေးရဲ့ပစ္စည်း ဘယ်လိုခေါ်မလဲ၊ သူဆီးကို တီးခေါ်မလား၊ ဆီးအမြဲတမ်းထွက်ထွက်ပြီး သူထိုင်ရင်းနဲ့ သူအဝတ်တွေပါ ဒီအောက်မှာခံထားတယ်။ အဲ့ဒီပြီးတဲ့အခါမှာ သူ့ယောက်ျား ဘာလဲ၊ အဝတ်လျှော်စက်မှာ ထည့်သွင်းထားတယ်။ ဆရာဝန်ကြီး ထိန်းလို့မရဘူး။ အမြဲတမ်း သူက ဆီးထွက်ထွက်တယ်။ ဖြစ်နေတယ်။ ကျွန်တော် သမ္မာကျမ်းစာကို ယူပြီးတော့မှ သူတို့အိမ်သွားမယ်ဆိုတော့ လေးယောက်၊ သူတို့ဆီမှာ ပါစတာတစ်ယောက်နဲ့ အသင်းတော်လူကြီးသုံးယောက် ကျွန်တော်နောက်ကို လိုက်တယ်။ ကျွန်တော် သမ္မာကျမ်းစာကို ဖတ်ပြီးတော့မှ ကျွန်တော် သူ့ခေါင်းထဲမှာ လက်တင်ပြီး ကျွန်တော် ဆုတောင်းထားတယ်။ ဆုတောင်းတဲ့အချိန်ခါမှာ သူ့မှာလည်း ယောက်ျားနဲ့ပေါင်းတာ အသက် 12 နှစ်ရှိတယ်။ မိန်းကလေး၊ သူတို့မိန်းကလေးပိုင်ရာဆိုရင် ကြားဖို့မကောင်းဘူးဆိုရင်လည်း ခွင့်လွှတ်ကြပါ။ ဒါ ဘုရားသခင်ရဲ့ ပြုလုပ်ထားတာဆိုတော့ ကျွန်တော် ပြောပြမယ်။ မိန်းကလေးရဲ့ မြန်မာပြည်မှာ ဘယ်လိုခေါ်တယ်လဲဆိုတော့ လစဉ်စာမေးပွဲပေါ့။ မိန်းကလေး လစဉ်စာမေးပွဲ 6 လတစ်ခါတောင်မှ မလာဘူး၊ 7 လတစ်ခါ၊ အဲ့ဒါတောင်မှ နည်းနည်းပဲလာတယ်တဲ့။ သူ့မှာ ကလေးလုံးဝမရှိဘူး၊ သားသမီးလုံးဝမရှိဘူး။ အဲ့ချိန်ခါကျတော့ ကျွန်တော် သူ့ကိုကြည့်ပြီးတော့မှ သူ့သားသမီးတွေလည်း လိုတယ်၊ လိုချင်တယ်ဆိုတာ ကျွန်တော်သိတယ်။ ပြီးတော့ သူ့ရဲ့ အမြဲတမ်းထွက်နေတဲ့ ဆီးထွက်နေတဲ့ဟာတွေ ပျောက်သွားဖို့ ကျွန်တော်က စိတ်ထဲမှာ အမြဲတမ်းရှိနေတော့ ဝိညာဉ်တော် ကျွန်တော်ခေါ်ပြီးတော့မှ ဝိညာဉ် သူ့ခေါင်းပေါ်မှာ ကျွန်တော် လက်တင်ပြီးတော့မှ အမြဲတမ်း ကျွန်တော် ဆုတောင်းထားပေးတယ်။ ဆုတောင်းထားပြီးတော့မှ မနက်ဖြန်ကျရင် သူလမ်းတောင်မှ လူနှစ်ယောက် ဒီလိုကိုင်တွယ်ပြီး လမ်းလျှောက်နေတဲ့ချိန်ခါမှာ မနက်ဖြန်ကျရင် တအိမ်ပြီးတအိမ်၊ Spokane မှာ တအိမ်ပြီးတအိမ်၊ တအိမ်ပြီးတအိမ် ကျွန်တော် ဆုတောင်းသွားတဲ့ချိန်ခါမှာ သူအနောက်ကိုလိုက်ပြီး သူ ဘယ်သူမှ သူ့လက်ကို မကိုင်ဘဲ သူလျှောက်လို့ရတယ်။ သူ့ရဲ့ဆီးရောဂါ မနေ့က အမြဲတမ်းထွက်ထွက်နေတဲ့ တီးထွက်ထွက်နေတဲ့ဟာ လုံးဝပျောက်သွားတယ်။ ဟာလေလုယာ။ အဲ့ဒါ ကျွန်တော်လုပ်တာမဟုတ်ဘူး။ ဘုရားသခင် လုပ်ပေးတာဖြစ်တယ်။ အာမင်။ အာမင်။ အခု ကျွန်တော် ဒီနေရာမှာ ရောက်တဲ့အချိန်ခါမှာ ကျွန်တော်မျက်နှာကို ရောက်ဖူးတဲ့လူတွေ၊ သိဖူးတဲ့လူတွေ၊ ခင်ဖူးတဲ့လူတွေ၊ မြင်ဖူးတဲ့လူတွေ ရှိမယ်။ မမြင်ဖူးတဲ့လူတွေလည်း ရှိမယ်။ ကျွန်တော်ကတော့ လောလောဆယ် ပါစတာတော့ မဟုတ်ပါဘူး။ ဒါပေမဲ့ ကျွန်တော်ရဲ့စိတ်ထဲမှာ ကျွန်တော့်ကို ဘုရားသခင်က ခေါ်ထားတာ ကျွန်တော်သိတယ်။ အဲ့ဒါကြောင့်မို့ ဘာပဲဖြစ်ဖြစ် အခု သမ္မာကျမ်းစာကျောင်းတက်ပြီး တကမ္ဘာလုံးမှာ မြန်မာပြည်အစ တကမ္ဘာလုံးမှာ ကျွန်တော် ဘုရားသခင်အမှုတော်ဆောင်မယ် ကျွန်တော် ဆုံးဖြတ်ထားတယ်။ အာမင်။ ဘုရားသခင်က လူကိုခေါ်ထားတာ၊ ဘုရားသခင်အမှုတော်ဆောင်ကို ခေါ်ထားတာ အများကြီးရှိကြားထဲမှာ ဘုရားသခင် သုံးပြုတာ လူက နည်းနည်းပဲရှိတယ်။ ဘာဖြစ်လို့လဲဆိုတော့ အများဖြင့် ခုန ဆရာမင်းက ပြောထွက်တဲ့ပုံစံနဲ့ music ကျဲတဲ့ပုံစံပေါ့။ အများဖြင့် ဆူးထဲမှာကျတဲ့ဟာတွေ သူတို့အုပ်ထားတယ်၊ ဆူးတွေအုပ်ထားတော့ လုံးဝဟို ကျယ်ပြန့်လို့ အသက်ရှင်လို့မရတဲ့လူတွေ အများကြီးရှိတယ်။ အဲ့ဒီကြားထဲမှာ အသက်ရှင်လို့မရအောင် ကျွန်တော်အသက်တာကို ကျွန်တော် ဘုရားသခင်ကအပ်ထားတာရှိတယ်။ ဘုရားရှင် ကောင်းချီးပေးပါစေ။ အဲ့ဒီ Spokane မှာ အဲ့ဒါမျိုး နိမိတ်လက္ခဏာတွေ အဲ့ဒါမျိုး သူက ကျမ်းမှာ သွားတာကို ကျွန်တော် သွားတွေ့တဲ့အချိန်ခါမှာ ကျွန်တော် တစ်ယောက်တည်းမဟုတ်ဘူး၊ အဲ့ဒီ Spokane မှာရှိတဲ့ ကျွန်တော်တို့လူမျိုး ချင်းလူမျိုးတွေက အကုန်လုံး အံ့ဩပြီးတော့မှ ဘုရားကျောင်းလာပြီး ကျွန်တော် နောက်ဆုံးရက် ကျွန်တော် နေ့လယ်ဆို ကျွန်တော် သင်တန်းပေးတယ်။ ညဘက်ဆိုရင် ကျွန်တော် တရားဟောတဲ့အချိန်ခါမှာ လူအယောက် 10 ယောက်က ပြန်ထန်နာ ကယ်တင်ခြင်းကို အသစ်တစ်ဖန် ကယ်တင်ခြင်းကို born again ရသွားတယ်။ အဲ့ဒီ ဘယ်လိုမျိုးနဲ့ born again ရသွားတာလဲဆိုတာ ကျွန်တော် ကဲ ကပြန်ထန် ဒီဘက် မိုင်းမိုင်း အစစ်လို့ အဲ့ဒါမျိုး ပြောတာမဟုတ်ဘူး။ စိတ်နှလုံး အကြွင်းမဲ့နဲ့ မျက်ရည်ကို ကျပြီး မျက်ရည်ကို တစက်စက်နဲ့ တမန်တလင်းပေါ်မှာ ကျပြီး လုံးဝ သူ့အသားတွေ လုံးဝ မလို့မရတော့ဘူး။ အဖေအမေတောင်မှ မတဲ့ အခြေအနေ ရောက်လာတယ်။ အဲ့ဒီအခြေအနေ ရောက်တဲ့အခါမှာ သူတို့ရဲ့ ရူပါရုံ အိပ်မက်မှာ ဘယ်လိုခေါ်မလဲ၊ သူတို့ရဲ့ vision မနည်းဘူး သူတို့ သွားတွေ့ခဲ့တယ်။ ဘုရားသခင် အမှုတော်၊ ဘုရားသခင်ရဲ့ နိမိတ်လက္ခဏာကို ကျွန်တော် သွားတွေ့တယ်။ အဲ့ဒီ ကျွန်တော်တို့ ပြန်သွားတဲ့အချိန်ခါမှာ အဲ့ဒီ ခုန ကျွန်တော်ပြောတဲ့ နုမာန၊ ကျွန်တော်ရဲ့ မိန်းကလေးပယာ ဟို လစဉ်စာမေးပွဲရော အခု ပုံမှန် ပုံမှန်သွားပြီး ကျွန်တော် သားသမီးရတော့မယ်လို့ ကျွန်တော် ဖုန်းဆက်သွားတယ်။ ဟာလေလုယာ။ 12 နှစ်လုံးဝ သားသမီးတောင်မှ မွေးတာ မမွေးဘူး၊ မမွေးဘူး။ ယောက်ျားနဲ့တော့ နေတယ်။ ဒါပေမဲ့ သူ့ယောက်ျား သူ အမြဲတမ်း အရက်သောက်တယ်ဆိုတော့ ဘယ်လိုဖြစ်တာလဲ ကျွန်တော်တို့။ အဲ့ဒီ နုမာနလည်း ဘယ်လိုခေါ်မလဲ၊ ကယ်တင်ခြင်း ပြန်ထန်နာ ကယ်တင်ခြင်းကို ရသွားတယ်။ ဘုရားရှင် ကောင်းချီးပေးပါစေ။ နောက်ပြီးတော့ ဒီနားမှာ Bethel Christian Church မှာ အဲ့ဒီအသင်းတော်မှာဆိုရင် ကျွန်တော် အဲ့ဒီရောက်လာတဲ့ ဒုတိယညမှာ ကျွန်တော် တရားဟောတယ်။ 17 ယောက်က ကယ်တင်ခြင်း ရသွားတယ်။ လူငယ်တွေကြီးတယ်ပဲ။ 5 နှစ်ပြည့်တောင် ပါတယ်။ အဖေအမေ တားလို့မရဘူး။ သူတို့အဖေအမေတွေ ကျွန်တော်တို့ လက်ကနေ သွားဆွဲတဲ့အခါမှာ နင့်သမီးကို ကယ်တင်ခြင်းရတယ်၊ ဆုတောင်းထားပေးပါလို့ ကျွန်တော်ပြော။ သူ့အမေတွေ သူ့သားသမီးနားကို မရောက်သေးဘူး။ မျက်ရည်ကို ကျပြီးတော့မှ အရမ်းကို ဘုရားသခင်က ကျွန်တော်တို့ ကောင်းချီးပေးလိုက်တယ်။ အဲ့ဒီ ပြီးတော့မှ ကျွန်တော် Portland ကို သွားတယ်။ Portland မှာဆိုရင် Oregon မှာ ကျွန်တော်ကို သက်သေခံခွင့်ပဲ ပေးတယ်။ တရားဟောခွင့်ကို မပေးဘူး။ ဘာဖြစ်လို့လဲ။ ခင်ဗျား ဘာဘွဲ့ရှိတယ်လဲ ကျွန်တော်ကို လာမေးတယ်။ ကျွန်တော်ကလည်း ပြောဖို့ကို မကောင်းဘူး။ ဘွဲ့လည်း မရှိဘူးဆိုတော့ Calvary ဘွဲ့ရှိတယ် ဆရာ၊ ကျွန်တော် အဲ့ဒါ ပြောလိုက်တယ်။ Calvary ဘွဲ့ရှိတယ်လို့ ကျွန်တော် ပြောလိုက်တယ်။ အဲ့ဒီမှာ ကျွန်တော်ကို 16 မိနစ်ကို တရားဟောခွင့်ပေးပြီးတော့မှ 10 မိနစ် ကျွန်တော် ဟောလိုက်တယ်။ 10 မိနစ်ကို တရားဟောတဲ့အချိန်ခါမှာ ကျွန်တော် ဆက်ကပ်ဆုတောင်း ကျွန်တော် ခေါ်တယ်။ ခေါ်တဲ့အခါမှာ အကုန်လုံး စုစုပေါင်း 31 ယောက်က ဆက်ကပ်ဆုတောင်းပြီး မျက်ရည်အကြွင်းမဲ့ နှလုံးသားအကြွင်းမဲ့နဲ့ ဘုရားသခင်ကို ကိုးကွယ်ပြီးတော့မှ ကယ်တင်ခြင်း ရသွားတယ် ကျွန်တော်တို့တွေ။ အဲ့ဒီ November December လကြားထဲမှာ အယောက် 30 က ကယ်တင်ခြင်း ရသွားတယ်။ ဘုရားရှင် ကောင်းချီးပေးပါစေ။ အဲ့ဒီ သက်သေခံချင်လို့ ကျွန်တော် ဒီနေရာ ရောက်လာခဲ့ပါတော့။ ဘုရားရှင် ကောင်းချီးပေးပါစေ။ အဲ့ဒီ ဒီနေရာမှာ ဆရာရဲ့ ပါစတာရဲ့ သူ့ရဲ့အချိန်၊ သူ့ရဲ့ တရားဟောမယ့်အချိန်ကို ပါစတာက ကျွန်တော် ပေးခဲ့တာကြောင့် ဘုရားသခင်က ပါစတာကို ကောင်းချီးပေးပါစေ။ ကျွန်တော် မမွေးခင်တုန်းက ဒီဘုရားကျောင်းမှာ Stephen ခါရ ဝိညာဉ်တော် ဘုရားသခင်ရဲ့ နိမိတ်လက္ခဏာ၊ ဘုရားသခင်ရဲ့ နှုတ်ကပတ်တော်ကျမ်းကို ဝေငှမယ်ဆိုတာ ဘုရားသခင်ရဲ့ အစီအစဉ်ရှိပြီးသား ကျွန်တော် လိုက်ခဲ့တယ်ပါ။ အဲ့ဒီတော့ ဒီကနေ့လာတဲ့ ညီအစ်ကိုမောင်နှမများပေါ်မှာ ခင်ဗျားတို့ ဘာလိုချင်တယ်လဲဆိုတာ ဘုရားသခင် ဒီနေ့အစ ပေးတော့မယ်ဆိုရင် ကျွန်တော် ဝမ်းသာပါတယ်။ ဘုရားရှင် ကောင်းချီးပေးပါစေ။ ပထမဦးဆုံး ကျွန်တော် တောင်းချက်ချင်တာ အမေ ကျွန်တော်တို့အားလုံးကို ရယ်ကြအောင် ရအောင် ရမလား မသိဘူး။ အကုန်လုံး ရယ်မယ်၊ မရယ်လို့ မရဘူး။ အစ ဒီမှာ ပါစတာပဲ ရယ်မယ်၊ ပြီးတော့ ဒီမှာ ရယ်မယ်၊ ဒီ ရယ်မယ်၊ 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 ဟာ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 နဲ့ ရယ်မယ်။ ဘာလဲဆိုတော့ ပေါလု ရှင်ပေါလု ဘာပြောတယ်လဲ။ အမြဲတမ်းကို ဝမ်းမြောက်ကြပါ။ အမြဲတမ်း ဝမ်းသာကြပါ။ ဒါမကဘူး။ နောက်ထပ် ပြန်ပြောမယ်။ ဝမ်းသာကြပါ။ ဝမ်းသာကြပါ။ ဝမ်းသာတဲ့လူတွေ ဘယ်လိုခေါ်တယ်လဲဆိုတော့ ဝမ်းသာခြင်းဟာ အသက်ရှင်ခြင်းဖြစ်တယ်။ ဝမ်းမသာ အမြဲတမ်း ဝမ်းနည်းခြင်းဟာ ခြောက်ကပ်ခြင်းဖြစ်တယ်တဲ့ သမ္မာကျမ်းစာ။ အဲ့ဒါကြောင့် ကျွန်တော်တို့ သမ္မာကျမ်းစာ ယုံကြည်တဲ့လူတွေ ကြည်ယူ အကုန်လုံး ဒီဘက်က အကုန် ဒီမှာ ဆရာဘက်က ဆရာဘက်ဆိုတော့ သူတို့ အရင်စမယ်။ ရယ်မယ်။ ရယ်ပြီးတော့ ဒီမှာ ရယ်မယ်၊ ရယ်မယ်။ အကုန်လုံး တစ်ခါတည်း ရယ်ပြမယ်။ အဲ့ဒါ ရယ်ပြီးတော့ ကျွန်တော် တရားမဟောဘဲနဲ့ ပြန်ထွက်တော့မှ ကျွန်တော် စိတ်ချနေပြီ။ အာမင်။ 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 ကဲ ဆရာဘက်ထ ရယ်မယ်။ ဟာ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 နဲ့ ရယ်မယ်။ မပူနဲ့။ ရယ်။ ရယ်မယ်။ ရယ်ကြ၊ ရယ်ကြ၊ ရယ်ကြ။ ကုန်ကြည့်မယ်။ ဒါဆိုရင် One, two, three, oh! ကြည့်၊ ကြည့်၊ ကြည့်ပါ။ ကြည့်တဲ့လူတွေ မရှိဘူး။ ကြည့်ကြ။ ကြည့်ပါ၊ ကြည့်ပါ၊ ကြည့်ပါ။ ကြည့်ကြပါ၊ ကြည့်ကြပါ။ ရယ်။ ဒီကနေ့ ရယ်တယ်။ ရယ်တဲ့လူ ညီအစ်ကို အယောက်တိုင်းပေါ်မှာ ဘုရားသခင်က ခင်ဗျားတို့ လိုချင်တာ ကျွန်တော်မသိဘူး။ ခင်ဗျားတို့ လိုချင်တာ ဘုရားသခင်က ဒီကနေ့အစ ကောင်းချီးပေးပါစေ။ သမ္မာကျမ်းစာ ဖတ်တော်မယ်။ ရှင်ယောဟန် အခန်းကြီး 3 အငယ် 16။ ရှင်ယောဟန် အခန်းကြီး 3 အငယ် 16။ ဘုရားသခင်၏ သားတော်ကို ယုံကြည်သောသူအပေါင်းတို့သည် ပျက်စီးခြင်းသို့မရောက်၊ ထာဝရအသက်ရစေခြင်းငှာ ဘုရားသခင်သည် မိမိတပါးတည်းသော သားတော်ကို စွန့်တော်မူသည်တိုင်အောင် လောကီသားတို့ကို ချစ်တော်မူ၏။ နောက်ပြီးတော့မှ ကျွန်တော်ကို ဒီသမ္မာကျမ်းစာလာခဲ့ဖို့ Hebrew ဟေဗြဲ အခန်းကြီး 2 အငယ် 3 မှာ ဘာပြောတယ်လဲဆိုတော့ ဤမျှလောက်သော ကယ်တင်ခြင်းတရားကို ဂရုနားမထောင်ဘူးဆိုရင် ဒီအပြစ်နဲ့ ဘယ်အရာမှ ကင်းလွတ်မနေ။ ဘုရားသခင်က ပြောထားတယ်။ ကျွန်တော် ဒီကနေ့ ကျွန်တော် လိုချင်တာဟာ ဘာလဲဆိုတော့ ခင်ဗျားတို့ ဒီမှာ လာရောက်တဲ့ ညီအစ်ကိုမောင်နှမ 5 နှစ်၊ 10 နှစ်၊ 10 နှစ်ရဲ့ အပေါ်ပေါ့။ အကုန်လုံးက ကယ်တင်ခြင်းရပြီဆိုရင် ကျွန်တော် သိတယ်။ ကျွန်တော်လည်း ဝမ်းသာပါတယ်။ ဒါပေမဲ့ ဒီကနေ့ဟာ ခင်ဗျားရဲ့ ကယ်တင်ခြင်းရဟာ ခင်ဗျားပဲ သိတယ်။ ကျွန်တော်လည်း မသိဘူး။ ဆရာလည်း မသိဘူး။ ကိုယ်ကိုယ်ပိုင်ပဲ ကယ်တင်ခြင်းရတာ သိတယ်ဆိုတော့ ခင်ဗျားပဲ စစ်ဆေးပိုင်ခွင့် ရှိတယ်။ တကယ် အဟုတ်အမှန်လားဆိုတာ ခင်ဗျား စစ်ဆေးပိုင်ခွင့် ရှိတယ်ဆိုတာ ကျွန်တော် ပြောချင်တယ်။ ဒီကနေ့ ပြောချင်တာပါ။ အဲ့တော့ ခင်ဗျားရဲ့ ကယ်တင်ခြင်းရတာဟာ ကျွန်တော် ကယ်တင်ခြင်းရတာ တကယ့်တကယ် ဟုတ်တယ်လား။ မျှော်လင့်ခြင်းဆိုတာ တကယ့်တကယ် အမှန်လား။ တကယ့်တကယ် ဘုရားသခင် ကြွလာပြီဆိုရင် ကောင်းကင်ဘုံမှာ ခင်ဗျားကို တန်းလိုက်လို့ ဘုရားသခင်က လိုက်အောင်မလား။ ဘုရားသခင်ကို သွားကြိုနိုင်မလား။ ကောင်းကင်ဘုံကို သွားနိုင်မလားဆိုတဲ့ ကယ်တင်ခြင်း အဲ့လောက်ကြီး ကြီးမားတဲ့ အဲ့လောက်ကြီး မာတဲ့ ကယ်တင်ခြင်းဟာ ခင်ဗျားမှာ ရှိလား မရှိလားဆို ခင်ဗျားမှာ အသိဆုံး ဖြစ်တယ်။ အဲ့ဒါကို ခင်ဗျား စစ်ဆေးပါဆိုတဲ့ အကြောင်းကို ကျွန်တော် ဒီကနေ့ ပြောချင်ပါတယ်။ နည်းငယ်လေး ဆုတောင်းကြရအောင်။ အနန္တ